ສຸລິໂຍໄທໄຂແສງໃກ້ແຈ້ງແລ້ວ, ຝູງວິຫົກຮ້ອງເຈື້ອຍແຈ້ວສະແຫວງຫາ ຊຶ່ງອາຫານທະຍານໄປໃນນະພາ, ໝູ່ປັກສາຍັງຂະຫຍັນໝັ່ນຫາກິນ, ທ່ານທີ່ຮັກຈະສົບນອນຢູ່ໃຍເລົ່າ, ຕື່ນແຕ່ເຊົ້າເພື່ອຂັດເກົາເປັນນິດຈະສິນ, ສະແຫວງຫາທຳພະສຳມາເປັນອາຈິນ, ຊຳລະລ້າງຊຶ່ງມົນທິນອອກຈາກໃຈ. ອາຍຸໄຂໃນມະນຸດນີ້ນ້ອຍນັກ, ຢ່າຊ້າຊັກຈະເກີນການສຸດແກ້ໄຂ, ເພາະບາງຄົນອາດຕາຍກ່ອນເຖິງໄວ, ມໍລະນະໄພນີ້ໄມ່ລໍໃຫ້ຕໍ່ລອງ. ເປັນມະນຸດສຸດແສນດີມີໂອກາດ, ມີປັນຍາສະຫຼຽວສະຫຼາດກວ່າສັດທັງຜອງ. ຂໍວິງວອນໃຫ້ທ່ານຈົ່ງໄຕຮ່ຕຣອງ, ຍຶດພະທຳມາປະຄອງກັບດວງໃຈ, ເປັນອຸປະນິໄສ ເປັນປັດໄຈໃນພາຍໜ້າ, ເປັນປັນຍາບາລະມີຊີ້ແຈ່ມໃສ, ເພື່ອໄມ່ຫຼົງເພີດເພີນເມື່ອເດີນໄປ. ເຊີນທ່ານໄຊ້ຕື່ນຂຶ້ນຮັບສະດັບທຳ. ຂໍຖວາຍຄວາມນອບນ້ອມຕໍ່ອົງພະລັດຕະນະໄຕ, ອັນມີພະພຸດທະເຈົ້າ, ພະທຳມະເຈົ້າ ແລະ ພະສັງຄະເຈົ້າ, ອັນເປັນທີ່ປົກຮົ່ມເກົ້າເກສາຂອງເຫຼົ່າບັນດາພຸດທະສາສະນິກະຊົນຄົນດີທຸກທ່ານ. ຂໍຖວາຍຄວາມເຄົາລົບມາຍັງພະມະຫາເຖລະ, ພະເຖລານຸເຖລະ, ຄູບາອາຈານເຈົ້າ. ຂໍຈະເລີນພອນມາຍັງພຸດທະສາສະນິກະຊົນຄົນດີ ມີສິນມີທຳທຸກຜູ້ທຸກທ່ານ. ສຽງທີ່ທ່ານໄດ້ຍິນໄດ້ຟັງນີ້ກໍເປັນສຽງລາຍການທຳມະຍາມເຊົ້າ ຂອງຄື້ນສະຖານີວິທະຍຸ ກົມປະຊາສຳພັນ ຈັງຫວັດລຳປາງ ຫຼື ສວທ ລຳປາງ ກົມປະຊາສຳພັນ, ສະຖານີວິທະຍຸ FM 97.0 ເມກາເຮີດ. ເຊິ່ງລາຍການທຳມະຍາມເຊົ້ານີ້ກໍອອກທຸກວັນໃນເວລາຕີ 5 ເຖິງ 6 ໂມງເຊົ້າ. ແຕ່ລະເຊົ້ານັ້ນກໍມີຄູບາອາຈານພະນັກເຜີຍແຜ່ ຕ່າງກໍໄດ້ໝູນວຽນມາອອກລາຍການສູ່ສັດທາທ່ານຜູ້ຟັງທັງຫຼາຍ. ເຊົ້າວັນນີ້ກໍເປັນເຊົ້າວັນເສົາ ທີ 8 ເດືອນມີນາຄົມ ພຸດທະສັກກະລາດ 2568. ກໍເປັນຄິວຂອງອາດຕະມາພາບ ພະຄູສິລິທຳມະບັນດິດ ເຈົ້າອາວາດວັດມິ່ງເມືອງມູນ ຕຳບົນພິໄຊ ອຳເພີເມືອງ ຈັງຫວັດລຳປາງ, ອາຈານປະຈຳມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ, ວິທະຍາໄລສົງນະຄອນລຳປາງ. ກໍວັນນີ້ນັ້ນໄດ້ມາພົບມາປະ ກໍລວດເອົາທຳມະນຳມາຝາກ ເພື່ອໃຫ້ທ່ານຜູ້ຟັງທັງຫຼາຍທີ່ຢູ່ທັງບ້ານທັງຈອງ ເປີດວິທະຍຸໝູນຄື້ນມາຟັງລາຍການທຳມະຍາມເຊົ້າ. ພ້ອງກໍຍັງນອນຟັງຢູ່ນະ ຫຼື ພ້ອງກໍຕື່ນຂຶ້ນມາທຳການທຳງານ, ຫຸງຫາອາຫານ, ຟັງທຳມະໄປໂດຍ ກໍໄດ້ທັງສະຕິ, ໄດ້ທັງປັນຍາ, ໄດ້ທັງການ, ໄດ້ທັງງານທີ່ທຳໄປໂດຍພ້ອມກັນ. ກໍຂໍໃຫ້ເປັນເຊົ້າທີ່ມີຄວາມສຸກ, ຄວາມເບີກບານໃຈ. ວັນນີ້ຈະໄປທາງໃດ, ຈະທຳການອັນໃດ, ກໍຂໍໃຫ້ປະສົບຄວາມສຳເລັດ. ໄປທາງໃດ, ຈະທຳອັນໃດ, ກໍຂໍໃຫ້ມີບໍລິວານຍາດມິດ ໄດ້ໃຫ້ການສະໜັບສະໜູນ ຊ່ວຍເຫຼືອເກື້ອກູນນະ ໃນການທຳການທຳງານຂອງເຮົານະ ກໍຂໍໃຫ້ການງານນັ້ນນະ ທຳດ້ວຍຄວາມຮຽບຮ້ອຍນະ ທຸກສິ່ງທຸກຢ່າງ ການງານທີ່ສຳເລັດໄດ້ກໍອາໄສຄວາມສະໝັກສະໝານສາມັກຄີຂອງຄົນໃນກຸ່ມໃນຄະນະນະ ຂອງຄົນໃນກຸ່ມໃນຄະນະ ເປັນຕົ້ນວ່າໃນຄອບຄົວນະ ພີ່ຮູ້ສອງນ້ອງຮູ້ໜຶ່ງ ຊ່ວຍກັນນະ ທຳການທຳງານ ກໍງານນັ້ນກໍສຳເລັດ. ໃນຊຸມຊົນສັງຄົມ ໃນອົງກອນຂອງການທຳງານກໍເໝືອນກັນນະ ທຳອັນໃດແລ້ວນະ ທຸກຄົນກໍຕ່າງມີໜ້າທີ່ ຮູ້ໜ້າທີ່ ແລະກໍທຳຕາມໜ້າທີ່ ມີຄວາມຮັບຜິດຊອບຕໍ່ໜ້າທີ່ນະ ໃນສິ່ງທີ່ຕົນທຳນະ ທຳງານໃນສິ່ງທີ່ຖະໜັດນະ ງານນັ້ນກໍຈະອອກມາດ້ວຍຄວາມຮຽບຮ້ອຍ ຄວາມປະນີດນະ ກໍບໍ່ມີສິ່ງໃດທີ່ຈະຕ້ອງນະ ໜ້າກັງວົນໃຈ ບໍ່ມີສິ່ງໃດທີ່ເປັນນະ ຄວາມຂາດຕົກບົກຜ່ອງນະ ຢ່າງນີ້ກໍນະ ທຳໃຫ້ເຮົາທ່ານທັງຫຼາຍນະ ອາໄສຄວາມສະໝັກສະໝານສາມັກຄີໃນໝູ່ຄະນະນະ ມາຊ່ວຍກັນ ບໍ່ຊິງດີຊິງເດັ່ນກັນນະ. ການທຳງານທີ່ດີນັ້ນເພິ່ນວ່າປ່ຽນນະ ປ່ຽນຈາກ ຂ ໄຂ່ ໃຫ້ມັນເປັນ ບ ໃບໄມ້ ຄືຄຳໃດ? ຄືຄຳວ່າ ປ່ຽນຈາກຄຳວ່າແຂ່ງຂັນນະ ປ່ຽນຈາກຄຳວ່າແຂ່ງຂັນເປັນແບ່ງປັນນະ ປ່ຽນ ຂ ໄຂ່ ຈາກແຂ່ງຂັນເປັນ ບ ໃບໄມ້ ຄືແບ່ງປັນ. ນີ້ ການທຳງານເປັນທີມ ການທຳງານດ້ວຍກັນ ດ້ວຍຄວາມສະໝັກສະໝານສາມັກຄີ. ບ້ານໃດເມືອງໃດ ອົງກອນໃດ ບໍລິສັດໃດ ໜ່ວຍງານໃດ ຊຸມຊົນໃດນະ ຖ້າບໍ່ປ່ຽນ ຂ ໄຂ່ ເປັນ ບ ໃບໄມ້ ມັນກໍຈະມີແຕ່ການແຂ່ງຂັນນະ ມີແຕ່ການແຂ່ງຂັນ ແລະກໍນຳມາເຊິ່ງຄວາມແຕກແຍກນະ ຄວາມແຕກສາມັກຄີ ບໍ່ມີຄວາມຈະເລີນ. ແຕ່ຖ້າວ່າທີ່ໃດປ່ຽນຈາກ ຂ ໄຂ່ ເປັນ ບ ໃບໄມ້ ເປັນແບ່ງປັນ ທີ່ນັ້ນກໍຈະມີຄວາມສຸກນະ ມີຄວາມສຸກ ທຸກຄົນກໍຈະມີທີ່ທາງເປັນຂອງຕົນເອງ ແມ້ວ່າຈະເປັນຄົນຕົວນ້ອຍໆນະ ໃນຊຸມຊົນໃນສັງຄົມ ແຕ່ກໍຖືວ່າເປັນພະລັງຂັບເຄື່ອນ ເປັນກົນລະໄກອັນໜຶ່ງໃນການຊ່ວຍທຳໃຫ້ການງານນັ້ນສຳເລັດລົງໄດ້. ກໍຖືວ່າເປັນຟັນເຟືອງທີ່ສຳຄັນນະ ເຮົາບໍ່ໄດ້ມາບັ່ນທອນນະ ຄວາມສາມາດຂອງໃຜຄົນໃດຄົນໜຶ່ງ. ກໍຖືວ່າທຸກຄົນນັ້ນມີສ່ວນສຳຄັນຍິ່ງໃນການທຳການທຳງານ ເໝືອນກັບເຄື່ອງຈັກເຄື່ອງຍົນທັງຫຼາຍ ທີ່ສາມາດຈະນະ ຂັບເຄື່ອນໄດ້ລົດນະ ເຮົາຈະຂັບໄປໄດ້ກໍຕ້ອງອາໄສອາໄຫຼ່ທຸກຊິ້ນນະ ທີ່ປະກອບກັນຂຶ້ນ ຕັ້ງແຕ່ນັອດຕົວນ້ອຍໆ ກໍຖືວ່າເປັນນະ ນັອດທີ່ມີຄວາມສຳຄັນໃນການຊ່ວຍໃຫ້ລົດນັ້ນສາມາດຂັບເຄື່ອນໄປໄດ້. ຖ້າຂາດໄປຕົວໃດຕົວໜຶ່ງ ກໍທຳໃຫ້ລົດນັ້ນບໍ່ສາມາດຈະໝູນນະ ຂັບໄປໄດ້ຢ່າງນີ້. ອັນນີ້ກໍເຊັ່ນກັບຄົນເຮົາທ່ານທັງຫຼາຍກໍເໝືອນກັນ. ບໍ່ວ່າຈະເປັນຕົວເລັກຕົວນ້ອຍ, ຄົນດີມີຈົນນະ, ເຈົ້ານາຍລູກນ້ອງ, ຖ້າຢູ່ດ້ວຍກັນໄດ້ ເພາະອາໄສຄວາມສະໝັກສະໝານສາມັກຄີ ກໍມີຄວາມສຸກ, ມີຄວາມຈະເລີນຮຸ່ງເຮືອງໄດ້ນະ, ມີຄວາມສຸກ, ມີຄວາມຈະເລີນຮຸ່ງເຮືອງໄດ້. ຄວາມຈະເລີນເຕີບໂຕນະ ຂອງທຸກສິ່ງທຸກຢ່າງ, ບໍ່ວ່າຈະເປັນຕົວເຮົາ, ອົງກອນນະ, ຊຸມຊົນ, ສັງຄົມ, ຄອບຄົວເຮົາ, ກໍເລີ່ມຈາກຂອງນ້ອຍໆກ່ອນນະ, ແລ້ວກໍຄ່ອຍໆຂະຫຍາຍ ຈະເລີນເຕີບໂຕໜາຂຶ້ນນະ. ເຮົາກໍຢາກລອງສັງເກດຊຸມຊົນສັງຄົມນະ ໝູ່ບ້ານເຮົາກໍດີ ຄອບຄົວເຮົາກໍດີ ອົງກອນຂອງເຮົາກໍດີ ບໍລິສັດຂອງເຮົາກໍດີ ກໍນະ ເລີ່ມຕົ້ນຈາກນະ ສິ່ງນ້ອຍໆກ່ອນນະ ແລ້ວກໍຄ່ອຍລວມນະ ພະລັງ ຂະຫຍັບຂະຫຍາຍ ພັດທະນາ ມີການປັບປຸງ ປ່ຽນແປງນະ ໄປຕາມສະໄໝ ກໍຈະທຳໃຫ້ນະ ອົງກອນ ຊຸມຊົນສັງຄົມຂອງເຮົານັ້ນມີແຕ່ຄວາມຈະເລີນຮຸ່ງເຮືອງຍິ່ງໆຂຶ້ນໄປ. ກໍປຽບເໝືອນກັບນະ ປວກນະ ຕົວນ້ອຍໆນະ ປວກ ທ່ານທັງຫຼາຍຄົງເຄີຍຫັນນະ ຫັນຈອມປວກນະ ຈອມປວກນີ້ກໍນະ ຖ້າເຮົາພໍພັດທະນາການຂອງມັນນະ ໃນຈອມປວກນັ້ນກໍຈະມີຈຳນວນປວກຕົວນ້ອຍໆນະ ທີ່ຢູ່ລວມກັນ ມີຄວາມສະໝັກສະໝານສາມັກຄີກັນນະ ສາມາດກໍ່ຕົວເປັນຈອມປວກຂະຫຍາຍໃຫຍ່ຂຶ້ນ ໃຫຍ່ຂຶ້ນໄປເລື້ອຍໆ. ທັງນີ້ກໍເພາະອາໄສຄວາມສະໝັກສະໝານສາມັກຄີຂອງຝູງປວກฉัນໃດ. ວັດວາອາຮາມ ຊຸມຊົນ ບ້ານເມືອງ ບໍລິສັດ ສຳນັກງານ ປະເທດຊາດຂອງເຮົາກໍເໝືອນກັນເຊັ່ນນັ້ນນະ. ຖ້າສະມາຊິກລວມຕົວມີຄວາມສະໝັກສະໝານສາມັກຄີກັນ ມັນກໍຈະເລີນເຕີບໂຕຮຸ່ງເຮືອງ ມີຄວາມກ້າວໜ້າ ທັງເງິນທອງຊັບສິນ ທັງຄວາມສຸກນະ ມີຄວາມຈະເລີນກ້າວໜ້ານະ. ຈະມີແຕ່ຊັບສິນ ຈະລວຍຢ່າງດຽວກໍບໍ່ໄດ້ ມັນກໍຕ້ອງອາໄສສິນດ້ວຍ. ເພິ່ນວ່າມີຊັບມີສິນນະ ມີຊັບມັນກໍຕ້ອງມີສິນດ້ວຍ. ຢ່າຫຼົງຊັບລືມສິນ ເພາະອາດຈະທຳໃຫ້ເຮົາຂາດຄວາມສຸກໄດ້. ມີຊັບເອົາໄວ້ກິນ ມີສິນເອົາໄວ້ປະຕິບັດນະ. ຊັບນັ້ນທຳໃຫ້ຊີວິດຂອງເຮົາສະໜຸກ ສິນທຳໃຫ້ຊີວິດເຮົານັ້ນມີຄວາມສຸກທຸກລົມຫາຍໃຈໄດ້ນະ. ເພິ່ນວ່າຖ້າຢາກລວຍ ກໍຕ້ອງມີສິນທຳ ໝັ່ນຂະຫຍັນຫານະ ຂະຫຍັນຫາ ແລະກໍຂະຫຍັນໃຫ້ນະ. ຂະຫຍັນຫາ ຂະຫຍັນຫາແຕ່ບໍ່ຂະຫຍັນໃຫ້ນະ ຂະຫຍັນຫາມາແຕ່ບໍ່ໃຫ້ ກໍເປັນຄົນຂີ້ຈິ ເພິ່ນວ່າມີກິນຈາດນີ້ຈາດດຽວ. ຄົນຂະຫຍັນຫາແຕ່ໄມ່ຂະຫຍັນໃຫ້ນະ ມີກິນຈາດນີ້ຈາດດຽວ. ສ່ວນຄົນຂະຫຍັນໃຫ້ ຂະຫຍັນໃຫ້ແຕ່ໄມ່ຂະຫຍັນຫາ ເພິ່ນມາຂໍຫຍັງກໍໃຈດີ ໃຫ້ໝົດ ໃຫ້ໝົດ ແຕ່ບໍ່ຂະຫຍັນທຳມາຫາກິນ. ອີກໍມີ ເປັນຄົນຂີ້ຄ້ານ ແຕ່ເປັນຄົນໃຈໃຫຍ່. ເພິ່ນວ່າຈາດໜ້າເຖິງຈະມີກິນ ຈາດນີ້ກໍຕຸກໄປກ່ອນ. ສ່ວນຄົນນະ ທັງບໍ່ຂະຫຍັນໃຫ້ ບໍ່ຂະຫຍັນຫານະ ຈາດນີ້ກໍລຳບາກນະ ບໍ່ຕ້ອງໄປອູ້ເຖິງຈາດໜ້ານະ. ສ່ວນຄົນທີ່ທັງຂະຫຍັນຫາ ແລ້ວກໍຂະຫຍັນໃຫ້ນະ ເກີດຈາດໜ້າກໍລວຍນະ ມີບໍລິວານນະ ມີໂພຄະສົມບັດ ມີບໍລິວານດ້ວຍນະ ຢ່າງນີ້. ອັນນີ້ນະ ກໍເພາະອາໄສນະ ສ່ວນຕົວດ້ວຍນະ ຄວາມຂະຫຍັນຂັນແຂງ. ແລ້ວຖ້າຄົນຂະຫຍັນມາລວມກັນ ກໍຈະທຳໃຫ້ເກີດຄວາມສະໝັກສະໝານສາມັກຄີ ເໝືອນກັບປວກນະ ຕົວນ້ອຍໆ ທີ່ໄດ້ມາລວມຕົວກັນ ຂະຫຍັນສ້າງຮັງນະ ສ້າງຈອມປວກໃຫ້ໃຫຍ່ຂຶ້ນ. ພະພຸດທະເຈົ້າຊົງສົ່ງເສີມໃຫ້ຄົນເຮົາສະໝັກສະໝານສາມັກຄີເໝືອນກັບຈອມປວກ ເໝືອນກັບຕົວປວກ ທີ່ເພິ່ນໄດ້ຕັດໄວ້ໃນວຳມິກະສູດນະ ຕັດໄວ້ໃນວຳມິກະສູດ. ວັມມິກະແປວ່າຫຍັງ? ວັມມິກະແປວ່າຈອມປວກນະ, ເຊິ່ງພະພຸດທະເຈົ້າເພິ່ນປຽບຮ່າງກາຍຂອງຄົນເຮົາກໍເໝືອນກັບຈອມປວກນະ, ປຽບເໝືອນກັບຈອມປວກ. ຈອມປວກມີຄວາມເຊື່ອມສຳພັນກັນຈະໃດ, ຮ່າງກາຍເຮົາກໍມີຄວາມເຊື່ອມພັນສຳພັນກັນຈະອັ້ນ. ຮ່າງກາຍນັ້ນຂອງເຮົານັ້ນ ສັດທາຍາດໂຍມທັງຫຼາຍກໍຄົງຊາບກັນດີ, ມັນກໍປະກອບນະ ໄປດ້ວຍຮູບກັບນາມນະ, ປະກອບໄປດ້ວຍຮູບກັບນາມ. ຮູບນັ້ນກໍປະກອບດ້ວຍຮູບອັນໃຫຍ່ສີ່ຢ່າງດ້ວຍກັນ, ເພິ່ນຮ້ອງວ່າມະຫາພູຕະຮູບນະ, ສີ່ ໝາຍເຖິງທາດທັງສີ່ນັ້ນເອງນະ, ທາດດິນ ທາດນ້ຳ ທາດລົມ ທາດໄຟ ມາລວມຕົວກັນເຂົ້ານະ ກັນຢ່າງເໝາະສົມໃນຮ່າງກາຍເຮົາເນີ້ຍ ຕັ້ງແຕ່ນະ ບົນລົງລ່າງ ປະກອບດ້ວຍທາດທັງສີ່ນະ. ທາດດິນກໍໄດ້ແກ່ອະໄວຍະວະທັງຫຼາຍທີ່ເປັນຂອງແຂງນະ, ເຮົາສຳຜັດຈັບຕ້ອງໄດ້. ທາດນ້ຳກໍໝາຍເຖິງຂອງເຫຼວໃນຮ່າງກາຍ, ນ້ຳດີ ນ້ຳເສຍ, ນ້ຳເລືອດ ນ້ຳໜອງໃນຮ່າງກາຍ. ທາດລົມກໍມີລົມເບື້ອງບົນເບື້ອງຕ່ຳ, ລົມເຂົ້າລົມອອກ, ລົມດີລົມເສຍໃນຮ່າງກາຍ. ໄຟກໍຄືຄວາມໜາວອຸ່ນ, ອຸນຫະພູມໃນຮ່າງກາຍນະ, ຄວາມຮ້ອນໃນຮ່າງກາຍ ມາລວມກັນແລ້ວມັນກໍເກີດເປັນຮ່າງກາຍເຮົາ. ເພື່ອຮ່າງກາຍເຮົານັ້ນມີຕົວນາມນະ, ກໍຄືມີເວທະນາ ຄວາມຮູ້ສຶກນຶກຄິດນະ, ມີສັນຍາ ຄວາມຈຳໄດ້ໝາຍຮູ້ນະ, ມີສັງຂານການປຸງແຕ່ງນະ, ຮູ້ນະ, ຮູ້ທຳມະນະ, ແຕ່ລະສິ່ງແຕ່ລະຢ່າງລອບຕົວເຮົານັ້ນໄດ້ນະ, ແລະກໍຮູ້ການກະທົບນະ, ການຮັບຮູ້ການກະທົບລະຫວ່າງພາຍນອກກັບພາຍໃນ, ຕາຫັນຮູບ, ຫູໄດ້ຍິນສຽງ, ຈະມູກໄດ້ກິ່ນ, ລີ້ນໄດ້ລົດ, ກາຍໄດ້ສຳຜັດນະ. ອັນນີ້ແຫຼະ ຮ່າງກາຍຂອງເຮົາກໍທຳງານຢ່າງເປັນລະບົບລະບຽບ, ປະສານກົມກືນກັນ, ມີແຂນ ມີຂາ ມີມື ມີເທົ້າ ເປັນອະໄວຍະວະທຳໜ້າທີ່ນະ ແຕ່ລະຢ່າງຂອງຕົນຂອງຕົນ ປະສານສອດຄ່ອງກັນໝົດ. ແຕ່ຖ້າອະໄວຍະວະມັນຂັດກັນ ຂັດແຍ່ງກັນ, ເຮົາກໍບໍ່ສາມາດທີ່ຈະນະ ປະກອບການງານອາຊີບ ໃຊ້ຊີວິດປະຈຳວັນໃຫ້ເປັນປົກກະຕິສຸກໄດ້. ຫຼືບາງພ້ອງກໍອາດຈະຕ້ອງເສຍຊີວິດໄປເລີຍກໍມີນະ. ຖ້າຫາກວ່າອະໄວຍະວະສັງຂານຮ່າງກາຍຂອງເຮົາໄດ້ສູນເສຍໜ້າທີ່ໄປບາງຢ່າງ, ເຊັ່ນ ປາກບໍ່ສາມາດຈະຮັບປະທານອາຫານໄດ້, ບໍ່ສາມາດຈະອູ້ເປັນກຳໃຫ້ຖືກຕ້ອງນະ ຊັດຖ້ອຍຊັດຄຳໄດ້ ຫຼືນະ ພາຍໃນຮ່າງກາຍເຮົາ ລຳໄສ້ນະ ປອດ ຕັບ ມ້າມ ຫົວໃຈ ລຳໄສ້ນ້ອຍ ລຳໄສ້ໃຫຍ່ ບໍ່ສາມາດທີ່ຈະທຳໜ້າທີ່ໄປຕາມປົກກະຕິຂອງມັນໄດ້, ເຮົາກໍບໍ່ສາມາດຈະຢູ່ໄດ້ນະ. ກໍຕ້ອງພາຕົວເກົ່າເຂົ້ານະ ໂຮງໝໍ ໂຮງພະຍາບານ ຮັກສາໄປຕາມອາການນັ້ນ. ຈອມປວກກໍເໝືອນກັບຮ່າງກາຍຂອງເຮົາ ສັດທາຍາດໂຍມທັງຫຼາຍ, ປະສານເຂົ້າດ້ວຍກັນ ປະກອບຄ້າຍກັນ. ຖ້າເຮົາໄປສັງເກດພໍ້ຈອມປວກນະ ທີ່ຕາມບ້ານຕາມຈອງນະ, ແຕ່ກ່ອນໜ້າວັດນີ້ກໍມີອັນໜຶ່ງນະ ໃຫຍ່ຂະໜາດນະ. ໄມ້ມີຕັງໃດມັນກໍຊອບໄປກໍ່ນະ ຈອມປວກຢູ່ນະ ໃກ້ໄມ້ນະ, ເພາະວ່າໄມ້ ວັດສະດຸໄມ້ເນີ້ຍກໍຖືວ່າເປັນອາຫານຂອງຈອມປວກ. ເຮົາລອງໄປສັງເກດ ເພາະວ່າຈອມປວກນີ້ມັນກໍເລີ່ມຈາກການກໍ່ຕົວນະ ປະກອບກັນນ້ອຍໆນະ ຄືຕົວປວກນະ ແລ້ວຕົວປວກເຫຼົ່ານີ້ມັນກໍຈະທຳງານເຊື່ອມປະສານດ້ວຍຄວາມສະໝັກສະໝານສາມັກຄີນະ ເປັນມະແລງທີ່ມີຄວາມສຳເລັດໃນການແຜ່ຂະຫຍາຍນະ ໜັກທີ່ສຸດໃນໂລກຂອງພັນໜຶ່ງ ເພິ່ນວ່ານະ. ບາງພ້ອງກໍ່ຕົວຈົນໃຫຍ່ຂຶ້ນ ໃຫຍ່ຂຶ້ນນະ ເປັນບັນຫາອຸປະສັກນະ ຕໍ່ບ້ານຕໍ່ຊ່ອງຂອງສັດທາຍາດໂຍມກໍມີນະ ອອກຕາມພື້ນຫໍພື້ນເຮືອນນະ ໄປທຳລາຍຮາກຖານໂຄງສ້າງຂອງບ້ານ ທຳໃຫ້ບໍ່ໝັ້ນຄົງ ກໍມີນະ ກໍມີນະ ເພາະວ່າຈອມປວກນີ້ມັນກໍຢູ່ກິນຕາມທຳມະຊາດເນາະ ໄມ້ນະ ເປັນອາຫານຂອງປວກ ມັນກໍຕ້ອງໄປເຊາະນະ ກິນ ຍິ່ງຢູ່ໃນປ່ານະ ຖ້າຈອມປວກມີໃນປ່ານີ້ ຕົ້ນໄມ້ກໍຕາຍກັນເປັນຕົ້ນໆ ນະ ເສດພືດເສດອີ່ຫຍັງຕ່າງໆ ກໍຍ່ອຍສະຫຼາຍນະ ຢ່າງລວດເລັວນະ ໃບໄມ້ແຫ້ງຕົກລົງມາຕາມພື້ນນະ ປວກນະ ກໍໄປກິນນະ ກໍຖືວ່າມັນເປັນວັດຕະຈັກເນາະ ມັນເປັນວົງວຽນຊີວິດນະ ຂອງສິ່ງມີຊີວິດທັງຫຼາຍນະ ກໍທຳໃຫ້ຂໍ້ດີຂອງມັນກໍມີ ເຊາະກິນຕາມຕົ້ນໄມ້ໃບໄມ້ ກໍທຳໃຫ້ນະ ເກີດການໝູນວຽນນະ ຂອງທຳມະຊາດ. ຖ້າເຮົາທຳລາຍນະ ປວກນະ ໃນປ່າ ມັນກໍເປັນການທຳລາຍລະບົບນິເວດວິທະຍານະ ເໝືອນກັນ ກໍຈະເຮັດໃຫ້ລະບົບນິເວດນະ ມັນເສື່ອມລົງແຍ່ລົງ ກໍເຮັດໃຫ້ໂລກນີ້ມີການສູນເສຍລະບົບຍ່ອຍສະຫຼາຍ ການສ້າງປຸຍນະ ໃນປ່າໄປນະ ລະບົບໜຶ່ງເໝືອນກັນນະ. ຈະໄປວ່າປວກນີ້ບໍ່ມີປະໂຫຍດນະ ມັນກໍມີຢູ່ເໝືອນກັນນະ. ຫຼັງໆມານີ້ນະ ບໍ່ໃຊ່ກະປວກນະ ທຳລາຍນະ ຕົ້ນຕອກຕົ້ນໄມ້ໃນປ່າ ຄົນເຮົານີ້ກໍນະ ບາງກຸ່ມບາງຄົນກໍນະ ໄປແຍ່ງໜ້າທີ່ຂອງປວກກໍມີ ໄປແຍ່ງໜ້າທີ່ຂອງປວກ ກໍໄປຕັດນະ ໄມ້ທຳລາຍປ່ານະ ພ້ອມກໍມີຄວາມຫັນແກ່ຕົວ ຫັນແກ່ນະ ເງິນແກ່ທອງນະ ຕັດ ບໍ່ ສະໄໝກ່ອນນີ້ເພິ່ນຕັດເອົາມາໝອກພໍແປງບ້ານແປງຈອງນະ ໃຫ້ຕົວເກົ່າໄດ້ໝອກອາໄສຢູ່ນະ ພ້ອມກໍບໍ່ມີຄວາມພໍດີ ຂີ້ໂລບນະ ຕັດມາລັກລອບຂາຍນະ ມາລັກລອບຂາຍ ເອົາເງິນເອົາທອງກໍໄປນະ ຊື້ຈ່າຍຫາຄວາມສຸກສ່ວນຕົວນະ ກໍທຳໃຫ້ຊຸມຊົນສັງຄົມກໍເດືອດຮ້ອນນະ ຢ່າງບັນຫາບາດດຽວນີ້ ຄ່າ PM ເນາະ ໝອກຄວັນ ມັນກໍສູງຂຶ້ນ ສູງຂຶ້ນ. ເພາະຫຍັງ? ກໍເພາະໃຜ? ເພາະມະນຸດເຮົາເໝືອນກັນນະ ມີສ່ວນໃນການທີ່ທຳໃຫ້ລະບົບນິເວດວິທະຍາມັນປ່ຽນນະ ພາວະເຮືອນກະຈົກພ້ອງ ຕັດໄມ້ທຳລາຍປ່າ ບໍ່ມີເກົ້າໄມ້ນະ ບໍ່ມີເກົ້າໄມ້ເກົ້າຕອກຄອຍທີ່ນະ ດູດເອົາຝຸ່ນ ກອງຝຸ່ນ PM ນະ. ເພິ່ນວ່າຖ້າບ້ານເມືອງໃດມີເກົ້າໄມ້ໜັກໆ ມັນກໍຈະຄອຍກອງຄ່າຝຸ່ນ PM ເອົາໄວ້. ບ້ານໃດເມືອງໃດມີເກົ້າໄມ້ ຝົນມັນກໍຕົກເນາະ ເພາະມັນຄອຍເກັບຄວາມຊື້ນນະ ດູດຊັບຄວາມຊື້ນເອົາໄວ້ໃນດິນ ມັນລະເຫີຍຂຶ້ນໄປບົນອາກາດ ເກາະກຸ່ມລຸມລາເປັນກ້ອນເມກ ໜາເຂົ້າ ໜາເຂົ້າກໍເປັນຝົນ ຝົນກໍຕົກລົງມານະ. ອາຫຍັງທີ່ມັນເປັນຝຸ່ນ ເປັນຂອງເສຍໃນອາກາດ ມັນລ່ອງລອຍຢູ່ໃນອາກາດ ໂດນຝົນກໍຖືກຊະລ້າງລົງມານະ ກໍທຳໃຫ້ນະ ຄ່າອຸນຫະພູມໃນໝອກຄວັນອາຫຍັງຕ່າງໆ ມັນກໍລົດລົງນະ. ບາດດຽວນີ້ທ່ານທັງຫຼາຍກໍອາດຈະມີແອັບພລິເຄຊັນຢູ່ໃນມືຖືນະ ວັນນີ້ຈະອອກບ້ານອອກຈອງ ເປີດໂທລະສັບມືຖືພໍເສຍກ່ອນ ຄ່າ PM ມັນຂຽວແລ້ວຍັງ? ຂຽວນີ້ ຄ່າຄວາມຂຽວນີ້ເພິ່ນວ່າຕ້ອງບໍ່ເກີນ 25 ອີກອະຮະ. ຖ້າ 50 ນີ້ເລີ່ມເຫຼືອງແລ້ວນະ ຄ່າ PM ຕ້ອງບໍ່ເກີນ 25 ຖ້າ 50 ນີ້ເຫຼືອງລະ ຖ້າເກີນ 100 ນີ້ສີແດງລະ. ພ້ອງກໍຄ່ອຍລະມັດລະວັງນະ ຫໍ່ເອົາໄວ້ນະ. ອັນນີ້ແຫຼະ ສັດທາຍາດໂຍມທັງຫຼາຍ ເຮົາບໍ່ສາມາດຈະປະຕິເສດໄດ້ວ່າ ມະນຸດຄົນເຮົານີ້ກໍຖືວ່າມີສ່ວນນະ ໃນການທີ່ທຳໃຫ້ນະ ລະບົບນິເວດວິທະຍານັ້ນ ມັນເກີດຄວາມປ່ຽນແປງນະ ມີຄວາມປ່ຽນແປງນະ. ບາງເທື່ອເຮົາກໍຕ້ອງມານຶກເຖິງຄວາມສະໝັກສະໝານສາມັກຄີ ເອົາປະໂຫຍດຂອງສ່ວນລວມເປັນທີ່ຕັ້ງ, ປະໂຫຍດສ່ວນຕົວເປັນອັນດັບທີສອງນະ. ຖ້າບໍ່ຢ່າງນັ້ນແລ້ວນີ້ກໍນະ ກາຍເປັນວ່າເຮົານີ້ຈະເປັນສ່ວນໜຶ່ງນະ ໃນການທຳລາຍສັງຄົມ ແທນທີ່ເຮົານີ້ຈະເປັນສ່ວນໜຶ່ງໃນການພັດທະນາສັງຄົມນະ. ກໍເໝືອນກັບປວກທີ່ໄດ້ຍົກຕົວຢ່າງວ່າ ປວກແຕ່ລະຕົວນັ້ນມັນຮູ້ໜ້າທີ່ຂອງຕົວເກົ່ານະ ຮູ້ໜ້າທີ່ຂອງຕົວເກົ່າ. ພະພຸດທະເຈົ້າເພິ່ນເລີຍປຽບຄວາມສະໝັກສະໝານສາມັກຄີ ການທຳງານຂອງປວກນັ້ນ ເປັນເຜົ່າພັນທີ່ຂະຫຍາຍຕົວໄດ້ຢ່າງລວດເລັວ ສອດຄ່ອງກັບທິດສະດີວິວັດທະນາການທີ່ເພິ່ນວ່າ ເຜົ່າພັນທີ່ຢູ່ລອດ ບໍ່ແມ່ນເຜົ່າພັນທີ່ສະຫຼາດທີ່ສຸດ ຫຼື ເຂັ້ມແຂງທີ່ສຸດ. ເຜົ່າພັນທີ່ນີ້ກໍລວມໄປເຖິງຄອບຄົວເຮົາດ້ວຍ, ບໍລິສັດເຮົາດ້ວຍ, ທີ່ທຳງານຂອງເຮົາດ້ວຍ, ວັດວາອາຮາມຂອງເຮົາດ້ວຍນະ. ບໍລິສັດບໍ່ໂດນຍຸບ, ວັດບໍ່ລົ້ມສະຫຼາຍ, ອົງກອນທັງຫຼາຍ, ລວມເຖິງເຜົ່າພັນຂອງມະນຸດເຮົາ ຕ່າງກໍຢູ່ລອດ ບໍ່ໃຊ່ເພາະຄວາມສະຫຼາດຂອງມະນຸດນະ ຫຼື ບໍ່ໃຊ່ເພາະຄວາມເຂັ້ມແຂງຂອງມະນຸດ, ແຕ່ເພາະວ່າເປັນເຜົ່າພັນທີ່ປັບຕົວເກັ່ງທີ່ສຸດ. ມະນຸດເຮົາເນີ້ຍຖືວ່າເປັນສັດປະເສີດທີ່ປັບຕົວເກັ່ງທີ່ສຸດ. ເຮົາຈະສັງເກດເພາະວ່າສັດດຶກດຳບັນທັງຫຼາຍນະ, ທ່ານທັງຫຼາຍ ຄົນລຳປາງນີ້ເຄີຍໄປແອ່ວອຸດທະຍານປະຫວັດຕິສາດນະ ສັດດຶກດຳບັນກະນະ ຢູ່ຕົງຂ້າມກັບວິທະຍາໄລສົງນະຄອນລຳປາງນະ ອຳເພີເກາະຄານະ. ບາດດຽວນີ້ເພິ່ນມີພິພິທະພັນນະ ສູນສະແດງນະ ສັດໂບລານນະ. ລຳປາງນີ້ເພິ່ນກໍໄດ້ຄົ້ນພົບນະວ່າເປັນເມືອງທີ່ເກົ່າແກ່ນະ ມີສັດນະ ມີກະດູກສັດໂບລານນະ ສັດດຶກດຳບັນ ເປັນຕົ້ນວ່າໄດໂນເສົາທັງຫຼາຍນີ້ນະ ກໍຂຸດປະໃນລຳປາງນີ້ນະ ໜັກເໝືອນກັນ. ວັດສະດຸຂອງໃຊ້ຂອງຄົນດຶກດຳບັນນະ ກໍມີຄົ້ນພົບຢູ່ນະ. ເຮົາກໍຈະໄປພໍ້ທາງໃນ ສັດທາຍາດໂຍມທັງຫຼາຍ, ສິງສາລາສັດແມງທັງຫຼາຍທີ່ເຮົາບໍ່ເຄີຍຫັນໃນປັດຈຸບັນນີ້ ມີໜັກນະ. ໄດໂນເສົາມີຫຼາຍພັນຫຼາຍຮູບແບບຂະໜາດອະ. ມີໂອກາດກໍພາລູກພາຫຼານໄປພໍ້ໄດ້ ກໍເປັນຄວາມຮູ້ເນາະ, ເປັນຄວາມຮູ້ທີ່ແຕ່ກ່ອນເຮົາຮຽນໃນໜັງສື ແຕ່ກໍເພິ່ນເອົາມາເປັນຕົວຢ່າງໃຫ້ເຮົາໄດ້ຮູ້ໄດ້ຫັນ. ໄດໂນເສົານີ້ກໍ ເຖິງແມ້ວ່າມັນຈະສະຫຼາດທີ່ສຸດ, ເປັນສັດທີ່ເຂັ້ມແຂງທີ່ສຸດ, ໃຫຍ່ນະທີ່ສຸດ, ແຕ່ເຮົາລອງມາພໍ້ປັດຈຸບັນນະ ບໍ່ມີໃຫ້ຫັນແລ້ວ. ຢູ່ກະໃນວິດີໂອນະ, ຢູ່ກະໃນພິພິທະພັນ, ສູນພັນໄປເມື່ອ 65 ລ້ານປີທີ່ແລ້ວນະ. ເຜົ່າພັນທີ່ຢູ່ລອດມາໄດ້ ບາງທີບໍ່ໃຊ່ເພາະມັນອາໄສຄວາມສະຫຼາດ ຫຼື ຄວາມເຂັ້ມແຂງຂອງມັນ, ແຕ່ເພາະມັນອາໄສການປັບຕົວເນາະ. ຢ່າງແມງຢີຣາບທີ່ເຮົາໄດ້ສຶກສາໄດ້ຮຽນນັ້ນກະ, ຢີຣາບນີ້ກໍ ມັນກໍຢູ່ມາໄດ້ກໍເພາະມັນອາໄສການປັບຕົວນະ. ຕ້ອງເຊາະວ່າຫາກິນນະ, ເລັມເກົ້າໄມ້ເກົ້າຕອກ ເອົາໃບໄມ້ມາກິນ, ມັນກໍຕ້ອງຍືດຄໍໃຫ້ມັນຍາວຂຶ້ນ ຍາວຂຶ້ນນີ້ ຢ່າງນີ້ເປັນຕົ້ນ. ປະເທດບ້ານເມືອງເຮົາ ປະເທດໄທເຮົານີ້ ສັດທາຍາດໂຍມທັງຫຼາຍ, ລາຍລອບຂອບບ້ານເຮົາເມືອງເຮົາເນີ້ຍ ປະເທດເພື່ອນບ້ານທັງຫຼາຍ ເຮົາລອງໄປສຶກສາປະຫວັດສາດຂອງເພິ່ນ. ນະ ຕົກເປັນເມືອງຂຶ້ນນະ ຂອງປະເທດຕາເວັນຕົກນະ ມາເກືອບຈະທຸກປະເທດລະ ຍົກເວັ້ນປະເທດໄທເຮົານີ້ ຜ່ານສົງຄາມໂລກຄັ້ງທີໜຶ່ງ ຄັ້ງທີສອງ ແມ້ແຕ່ໃນອະດີດນະ ສະໄໝເກົ່າກ່ອນ ຖາມວ່າແຕ່ກ່ອນເຄີຍກໍເຄີຍນະ ແຕ່ສຸດທ້າຍ ທ້າຍທີ່ສຸດ ປະເທດໄທເຮົາກໍເປັນປະເທດທີ່ເປັນເອກະລາດເນາະ ບໍ່ຕົກເປັນເມືອງຂຶ້ນນະ ຂອງປະເທດມະຫາອຳນາດນະ ທັງຢູໂຣບນະ. ສົງຄາມໂລກຄັ້ງທີໜຶ່ງ ທີສອງຜ່ານມາໄດ້ ປະເທດໄທນີ້ນະ ມີການປັບຕົວທີ່ດີ ມີການປັບຕົວທີ່ດີ. ບໍ່ໃຊ່ເພາະເມືອງໄທເຮົາເປັນປະເທດທີ່ສະຫຼາດທີ່ສຸດ ຫຼື ເຂັ້ມແຂງທີ່ສຸດ, ແຕ່ເຮົາເປັນປະເທດທີ່ປັບຕົວໄດ້ດີນະ, ປັບຕົວໄດ້ເກັ່ງ. ແຕ່ລະຍຸກແຕ່ລະສະໄໝ ເຮົາກໍອາໄສບູລະພາບມະຫາກະສັດນະ ທີ່ນະ ພະອົງມີນະ ພະປີຊານະ ສາມາດປົກຄອງພະສົງນິກອນທັງຫຼາຍນະ ປັບນະ ປັບນະ ບ້ານເມືອງ ປັບຄົນນະ ໃຫ້ເຂົ້າກັບຍຸກສະໄໝນະ ມີການນຳນະ ເຄື່ອງມືອີ່ຫຍັງຕ່າງໆນະ ທີ່ສາມາດນະ ທຸນແຮງມາປັບໃຊ້ກັບບ້ານເມືອງເຮົາ ໃຫ້ເກີດຄວາມຈະເລີນກ້າວໜ້າໄດ້. ກໍເໝືອນກັບປວກທີ່ປັບຕົວເກັ່ງທີ່ສຸດນະ ທ່ານທັງຫຼາຍ, ຈອມປວກໜຶ່ງນະ ໜຶ່ງຈອມໜຶ່ງ ເຮົາໄປພໍ້ທາງໃນນີ້ນະ ເພິ່ນໄດ້ໄປຄົ້ນນະ ນັກລະບົບນິເວດວິທະຍານະ ເພິ່ນກໍໄປພໍ້ໄປລະ ວິໄຈພໍ້ໄປລະວ່າປວກ ຈອມປວກໜຶ່ງອັນນີ້ ຈະມີອົງປະກອບຢູ່ສີ່ຢ່າງ ເໝືອນທາດທັງສີ່ໃນຮ່າງກາຍຄົນນີ້ຄ້າຍກັນ. ຈອມປວກນີ້ກໍມີປວກ ຕົວປວກນີ້ນະ ສັດທາຍາດໂຍມທັງຫຼາຍ, ເພິ່ນວ່າມັນມີຢູ່ປວກຢູ່ສີ່ປະເພດໃນຈອມປວກໜຶ່ງ. ປວກປະເພດທີໜຶ່ງ ໄດ້ແກ່ນະ ປວກທີ່ເປັນຫົວໜ້ານະ ເປັນຫົວໜ້າ ເພິ່ນຮ້ອງວ່າລາຊິນີກັບລາຊາ. ໃນຈອມປວກໜຶ່ງຈອມເນີ້ຍ ຈະມີລາຊິນີ ແລະ ລາຊາປວກຢູ່ໜຶ່ງຄູ່ນະ ມີໜຶ່ງຄູ່ເທົ່ານັ້ນໃນຈອມປວກ. ລາຊິນີປວກນີ້ກໍມີໜ້າທີ່ວາງໄຂ່ນະ ມີໜ້າທີ່ວາງໄຂ່ຢ່າງດຽວ. ສ່ວນລາຊາປວກນີ້ກໍມີໜ້າທີ່ຜະສົມພັນນະ ຜະສົມພັນກັບລາຊິນີປວກນະ ກໍແບ່ງໜ້າທີ່ກັນຢ່າງຊັດເຈນ. ລາຊິນີປວກນີ້ກໍມີໜ້າທີ່ວາງໄຂ່ ແຕ່ລະຄັ້ງນີ້ວາງໄຂ່ກໍເປັນຈຳນວນໜັກນະ ມີຈຳນວນໜັກ. ຈອມປວກຂະໜາດນ້ອຍ ມັນກໍເລີ່ມສ້າງຈາກຂະໜາດນ້ອຍ, ຖ້າໝອກສູງຕາຄືບ ກໍອາດຈະມີສະມາຊິກສັກ 1000 ຕົວກະເຫັນນະ. ຖ້າໃຫຍ່ຂຶ້ນ ສູງຂຶ້ນ ກໍອາດຈະມີສະມາຊິກເປັນໝື່ນ ເປັນແສນ ເປັນລ້ານຕົວ. ແຕ່ຈອມປວກຈະໃຫຍ່ຂະໜາດໃດ ກໍມີລາຊິນີກັບລາຊາປວກພຽງແຄ່ໜຶ່ງຄູ່ເທົ່ານັ້ນນະ, ຈະບໍ່ມີລາຊາຄູ່ແຂ່ງ. ຖ້າມີຄູ່ແຂ່ງ ເພິ່ນກໍຕ້ອງໄປສ້າງຈອມປວກທີ່ໃໝ່. ເວລາປວກສ້າງຮັງຄັ້ງແລກນັ້ນ ກໍຈະເລີ່ມກໍ່ສ້າງສ້າງແປງເປັນຮັງນ້ອຍໆ ແລ້ວຂະຫຍາຍຈອມປວກໃຫ້ໃຫຍ່ຂຶ້ນ ໃຫຍ່ຂຶ້ນ. ເພາະສະນັ້ນ ທ່ານຈຶ່ງໃຫ້ສະສົມຊັບສິນເງິນທອງເໝືອນປວກ ສ້າງຈອມປວກເອົາໄວ້ນະ. ສ່ວນປວກປະເພດທີສອງນັ້ນໄດ້ແກ່ປວກກຳມະກອນນະ. ເມື່ອລາຊາລາຊິນີປວກນະ ຄູ່ໜຶ່ງສ້າງລັງນະ ສ້າງຮັງຂຶ້ນມາແລ້ວ ກໍວາງໄຂ່ນະ ຊຸດແລກອອກມາ ເພິ່ນຮ້ອງວ່າເປັນປວກກຳມະກອນ. ນີ້ ປວກກຳມະກອນກໍມີໜ້າທີ່ຂອງມັນ ຄືທຳໜ້າທີ່ຢ່າງດຽວນັ້ນ ກໍຄືມີໜ້າທີ່ຫາອາຫານນະ, ກຳມະກອນປວກນີ້ນະ ມີໜ້າທີ່ຫາອາຫານ ແລະກໍຕໍ່ເຕີມຂະຫຍາຍຈອມປວກໃຫ້ໃຫຍ່ຂຶ້ນ ໃຫຍ່ຂຶ້ນນະ. ທີ່ປວກໄປເຊາະກິນຄົບໄມ້ຄົບນະ ລັງຄົບກະດາດນະ ທີ່ເຮົາໃຊ້ກະດາດນະ ມີໜັງສືໜັງຫາ ບໍ່ຄ່ອຍເປີດອ່ານສັກເທື່ອນີ້ນະ ສັດທາຍາດໂຍມທັງຫຼາຍ ເອົາໄວ້ໃນກ່ອງໃນລັງໃນຕູ້ນີ້ ປວກນີ້ນະ ທຳມະຊາດຂອງມັນນີ້ນະ ຖ້າທີ່ໃດມັນງຽບ ມັນງຽບ ມັນບໍ່ມີການດີ້ນການໄຫວ ປວກນີ້ສັງເກດພໍເຖາະນະ ທີ່ໃດມັນມີໄມ້ ມີເປັນທຳວັດສະດຸ ເປັນກະດາດມາຈາກໄມ້ນີ້ນະ ໄປພໍເຖາະ ເປັນລັງເປັນກ່ອງນີ້ນະ ເອົາໄປໄວ້ໃນຫ້ອງເກັບຂອງນີ້ ມັນງຽບນະ ບໍ່ມີການເຄື່ອນໄຫວ ບໍ່ມີການຍົກ ໃຜບໍ່ເດີນກາຍ ບໍ່ເດີນຄຸຍ ມັນກໍຈະໄປເກາະ ໄປກິນ ແລ້ວກໍລາກເອົານະ ວັດສະດຸໄມ້ທັງຫຼາຍເນີ້ຍ ອາຫານເນາະ ເພິ່ນຮ້ອງວ່າເປັນອາຫານ ມັນກໍຈະລາກເອົາໄປນະ ໄປໄວ້ທີ່ຈອມປວກຂອງມັນ. ອັນເນີ້ຍເປັນໜ້າທີ່ຂອງປວກກຳມະກອນນະ ທຳຕໍ່ຕາງເດີນໄວ້ໃຕ້ດິນກໍມີ ບາງເທື່ອເຊາະຫາມປະບົນດິນນີ້ ໄປປະແຫມກຳປຸ້ນນະ ຕຳເສົາບ້ານເສົາຈອງນະ ບາງເທື່ອເປັນເສົາໄມ້ ຖ້າບໍ່ມີການນະ ສີດນ້ຳຢາອີ່ຫຍັງໄວ້ນີ້ບໍ່ມີນະ ຂົບກິນໝົດ. ນີ້ ຂະຫຍາຍ ມີໜ້າທີ່ຂະຫຍາຍ ກໍເປັນໜ້າທີ່ຂອງກຳມະກອນປວກນີ້ນະ ກໍຍ້າຍໄດ້ໂທດມັນບໍ່ໄດ້ອະເນາະ ມັນເປັນລະບົບນິເວດຂອງມັນມາຢ່າງอี้ອະ. ຂອງເຮົາຖ້າບໍ່ຕ້ອງການຈະໃຫ້ມັນມາທຳລາຍຊັບສິນຂອງເຮົາ ເຮົາກໍຕ້ອງປ້ອງກັນ ປ້ອງກັນແນວ ປ້ອງກັນເຂດເອົາໄວ້. ສ່ວນປວກປະເພດທີສາມ ເພິ່ນຮ້ອງວ່າປວກທະຫານນະ ປວກທະຫານ ໃນເວລາໄລ່ໆກັນນັ້ນ ລາຊິນີປວກນະ ກໍຈະອອກມາໄຂ່ນະ ປວກຊຸດທີສອງ ເພິ່ນຮ້ອງວ່າເປັນປວກທະຫານ. ປວກທະຫານນີ້ກໍມີໜ້າທີ່ປົກປ້ອງນະ ຮັງ ປົກປ້ອງຈອມປວກ ບໍ່ໃຫ້ມົດນະ ເຂົ້າມາກິນໄຂ່ ນີ້ ປ້ອງກັນສັດຕູຂອງປວກນະ ບໍ່ໃຫ້ມົດເຂົ້າມາກິນໄຂ່. ປວກທະຫານນີ້ກໍ ມັນກໍຈະ ຮ່າງກາຍຕົວຂອງມັນນີ້ກໍຈະກຳຍຳໜ້ອຍນະ ເໝືອນກັບນະ ຄົນເຮົາຮ່າງກາຍກຳຍຳກໍໄປເປັນທະຫານນະ ປ້ອງກັນປະເທດຊາດພຸ້ນນະ. ກໍທຳໜ້າທີ່ປ້ອງກັນນະ ປ້ອງກັນຮັງເອົາໄວ້ນີ້. ແຕ່ລະຕົວແຕ່ລະຢ່າງມັນກໍມີໜ້າທີ່ຂອງມັນ. ລາຊິນີປວກມີໜ້າທີ່ວາງໄຂ່ຢ່າງດຽວ ບໍ່ທຳອີ່ຫຍັງອະ. ສ່ວນລາຊາປວກກໍມີໜ້າທີ່ສືບພັນຢ່າງດຽວ ມັນກໍບໍ່ທຳຢ່າງອື່ນ. ກຳມະກອນປວກກໍມີໜ້າທີ່ເຊາະລຳລຽງອາຫານນະ ເອົາມາລ້ຽງລູກ ແລະ ສ້າງຮັງນະ ໃນຈອມປວກຢ່າງດຽວນະ ມີໜ້າທີ່ດູແລຮັງເອົາໄວ້ນະ ສ້າງຮັງ. ສ່ວນປວກທະຫານກໍບໍ່ທຳອີ່ຫຍັງ ນອກຈາກເປັນຍາມ ເປັນຍາມຄອຍໄລ່ສັດຕູຢ່າງດຽວ ປ້ອງກັນສັດຕູມາຄຸຍຈອມປວກ. ນີ້ ມັນແບ່ງໜ້າທີ່ກັນນະ ບໍ່ກ້າວກ່າຍໜ້າທີ່ຂອງກັນແລະກັນໂຕຍ. ນີ້ ອັນນີ້ຄວາມຊານສະຫຼາດຂອງປວກ. ແລະ ປວກປະເພດສຸດທ້າຍນະ ມີແຫມກຸ່ມໜຶ່ງນະ ຄືປວກນະ ໝູ່ປວກທີ່ເຜີຍແຜ່ພັນນະ ປວກແຜ່ພັນ. ພໍມັນຢູ່ໄດ້ສັກພັກໜຶ່ງ ຈອມປວກນີ້ນະ ໃຫຍ່ຂຶ້ນມາສັກພັກໜຶ່ງ ລາຊິນີປວກນີ້ກໍຈະຜະລິດໄຂ່ພິເສດອອກມາ. ຄືໄຂ່ຊຸດນີ້ກໍເປັນປວກແຜ່ພັນນະ. ມັນຄຸນລັກສະນະພິເສດກໍຄືມັນມີປີກດ້ວຍນະ ປວກປະເພດທີສີ່ນີ້ ສາມາດບິນໄປສ້າງອານາຈັກໃໝ່ ເມື່ອມັນໃຫຍ່ເປັນໜຸ່ມເປັນສາວ. ສັດທາຍາດໂຍມທັງຫຼາຍ ເວລາຫັນຝົນຕົກນະ ຝົນຕົກແລ້ວໃໝ່ ເຮົາກໍຈະຫັນໝູ່ແມງເມົ້າທັງຫຼາຍນະ ທີ່ປາກັນອອກບິນລ່ານະ ບິນລ່າຫາໄຟ. ທີ່ໃດມີໄຟ ທີ່ນັ້ນກໍມີປວກ ມີແມງເມົ້ານະ ມີແມງເມົ້າ. ມັນກໍຈະອາໄສຢ່າງເอี้ຍນະ ຄວາມເໝາະສົມຂອງອາກາດນະ ແລ້ວກໍຄວາມຈະເລີນເຕີບໂຕຂອງມັນ ມັນໃຫຍ່ມາດີກໍບິນໄປນະ ບິນອອກຈາກຮັງໄປໂດຍສັນຊາດຕະຍານນະ ອອກໄປເປັນ ໂອ້ ນັກຫຼາຍ. ນະ ແລ້ວກໍໄປສ້າງຮັງໃໝ່, ຕົວທີ່ລອດກໍໄປສ້າງຮັງໃໝ່, ສ່ວນຕົວທີ່ຕາຍໄປໃກ້ກອງຟືນກອງໄຟຕົກລົງມາ, ເພິ່ນເປີດໄຟທາງໃດ ໄປຕອມໄປໄຕ່ປີກ ມັນຫຼຸດມັນຕົກ ກໍເປັນເຫຍື່ອຂອງອາຫານ ເປັນເຫຍື່ອອາຫານຂອງສັດທັງຫຼາຍ ຂອງປະເພດນົກກໍດີ ຄົນກິນກໍຫາ ນະ ພີ່ນັນອັນນັ້ນ ຄົມຢີ່ເປັງກໍເຂົ້າມາຟັງ ຈະເລີນພອນນະ. ບາງທີ່ບາງແຫ່ງນີ້ກໍເອົາແມງເມົ້າໄປຂົ້ວກໍມີເໝືອນກັນນະ. ເຮົາຈະຫັນໄດ້ວ່ານີ້ ສັດທາຍາດໂຍມທັງຫຼາຍ ປວກນີ້ ໃນໜຶ່ງຈອມປວກໜຶ່ງເນີ້ຍ ມີປວກຢູ່ສີ່ປະເພດນະ. ແຕ່ລະປະເພດກໍແບ່ງໜ້າທີ່ກັນຊັດເຈນນະ ວ່າປວກຕົວໃດເປັນປວກກຳມະກອນນະ ຕົວໃດເປັນລາຊິນີ ເປັນລາຊາປວກນະ ກໍທຳໜ້າທີ່ນະ. ປວກກຳມະກອນສ້າງຮັງຫາອາຫານມານະ, ປວກທະຫານກໍມີໜ້າທີ່ເຝົ້ານະ ຮັກສາຈອມປວກເອົາໄວ້ ບໍ່ໃຫ້ນະ ສັດອື່ນໆມາກວນມາຄຸຍນະ. ປວກສືບພັນນະ ປວກແຜ່ພັນກໍມີໜ້າທີ່ໄປຂະຫຍາຍຮັງທີ່ອື່ນຕໍ່. ເພາະສະນັ້ນ ໃນວິວັດທະນາການ ບໍ່ວ່າຈະເປັນຂອງມະນຸດຂອງສັດທັງຫຼາຍ ທີ່ເຮົາເອົາມາເປັນຕົວຢ່າງ ກໍຄືເປັນການສະແດງເຖິງຄຸນນະທຳຂອງມັນວ່າມັນມີຄວາມສະໝັກສະໝານສາມັກຄີນະ. ກຸ່ມໃດ ຊຸມຊົນໃດ ສັງຄົມໃດ ຄອບຄົວໃດ ມີຄວາມສະໝັກສະໝານສາມັກຄີກັນໄດ້ ກໍເພາະວ່າ ໜຶ່ງ ແບ່ງໜ້າທີ່ກັນທຳ, ສອງ ທຳໜ້າທີ່ກັນໄດ້ຢ່າງຊັດເຈນ, ສາມ ເກີດພັດທະນາການ ນີ້ກໍຈະທຳໃຫ້ຊຸມຊົນສັງຄົມນັ້ນມີຄວາມນະ ຈະເລີນຮຸ່ງເຮືອງ ມີການພັດທະນາຕົວຂຶ້ນ. ວົງຈອນຂອງປວກມີການພັດທະນານະ ເມື່ອປວກນະ ແຕ່ລະຢ່າງ ແຕ່ລະຢ່າງທຳໜ້າທີ່ຂອງຕົວເກົ່າ ຂັບເຄື່ອນກັນໄປຢ່າງນີ້ ມັນກໍຈະເກີດນະ ການກໍ່ຕົວພັດທະນາຈາກນະ ຈອມປວກທີ່ນ້ອຍນະ ກໍໃຫຍ່ຂຶ້ນ ໃຫຍ່ຂຶ້ນ ເພາະປວກທັງຫຼາຍເຫຼົ່ານີ້ມັນທຳໜ້າທີ່ຂອງມັນຢ່າງຊັດເຈນ ບໍ່ແຍ່ງໜ້າທີ່ກັນນະ ບໍ່ແຍ່ງໜ້າທີ່ກັນ ເຂົ້າທຳນອງທີ່ວ່າຜລັດກັນດີ ດີກັນທຸກຄົນ ຊິງກັນດີ ບໍ່ດີສັກຄົນ ແນ່ ຄຳສຳນວນຄູບາອາຈານເພິ່ນວ່າໄວ້ ຖ້າຜລັດກັນດີ ກໍໝາຍຄວາມວ່າເຮົາກໍໝູນວຽນປ່ຽນກັນດີນະ ຄົນນີ້ທຳດີກໍຍົກຍ້ອງຊົມເຊີຍນະ ຄົນໃນອົງກອນນະ ຜລັດກັນນະ ຂະຫຍັນຂັນແຂງ ຊ່ວຍກັນນະ ຊ່ວຍກັນເສີມ ຊ່ວຍກັນໜູນ ເພິ່ນວ່າໄດ້ດີທຸກຄົນ. ແຕ່ຖ້າແຂ່ງກັນດີນະ ຊິງກັນດີ ສຸດທ້າຍແລ້ວບໍ່ດີກັນສັກຄົນອະ ມັນບໍ່ໄດ້ດີສັກຄົນເລີຍນະ ມົວແຕ່ຊິງດີຊິງເດັ່ນກັນເນາະ. ຈອມປວກກໍເໝືອນກັນ ຖ້າມັນຊ່ວຍກັນຜັດກັນດີ ຈອມປວກນີ້ກໍດີໃຫຍ່ຂຶ້ນ ແຕ່ຖ້າມັນແຍ່ງຊິງກັນດີ ຈອມປວກນັ້ນກໍຢູ່ບໍ່ໄດ້ນະ. ປະເທດນະ ປະເທດຂອງເຮົາກໍເໝືອນກັນນະ ຜລັດກັນດີໄດ້ດີທຸກຄົນ ຊິງກັນດີກໍບໍ່ໄດ້ດີສັກຄົນນະ. ອັນນີ້ກໍຊຸມຊົນສັງຄົມ ກໍຖືວ່າເຮົາຄວນເອົາຄຸນນະທຳເລື່ອງຄວາມສະໝັກສະໝານສາມັກຄີນະ ມານະ ປະຍຸກນະ ໃນການທຳການທຳງານນະ ໃນການຊ່ວຍເຫຼືອເກື້ອກູນຊຶ່ງກັນແລະກັນ ຢ່າງທີ່ໄດ້ອູ້ເບື້ອງຕົ້ນວ່າ ເຮົາປ່ຽນຈາກແຂ່ງຂັນ ປ່ຽນ ຂ ໄຂ່ ໃຫ້ເປັນ ບ ໃບໄມ້ ມາເປັນແບ່ງປັນນະ ກໍຈະທຳໃຫ້ຊຸມຊົນສັງຄົມເຮົານັ້ນໜ້າຢູ່ນະ ມີແຕ່ຄວາມຮັກຄວາມເມດຕາຊຶ່ງກັນແລະກັນນະ ເອື້ອອາທອນຕໍ່ກັນ ບໍ່ແຂ່ງຂັນ ບໍ່ຊິງດີຊິງເດັ່ນກັນນະ. ມີນິທານມາເລົ່າໃຫ້ຟັງນະ ເພິ່ນວ່າມີພີ່ນ້ອງຄູ່ໜຶ່ງ ຢູ່ດ້ວຍກັນມາຕັ້ງແຕ່ນ້ອຍຈົນໃຫຍ່ ພໍສ່ຽງບຸນພໍ່ສ່ຽງບຸນແມ່ ກໍແບ່ງທີ່ດິນກັນທຳມາຫາກິນນະ ແບ່ງທີ່ດິນທີ່ນາກັນຄົນລະເຄິ່ງ ຢູ່ຕິດກັນ ພີ່ເອົາໄປເຄິ່ງໜຶ່ງ ນ້ອງກໍເອົາໄປເຄິ່ງໜຶ່ງ ແບ່ງກັນທຳມາຫາກິນ ທີ່ນາຢູ່ຕິດກັນ ມີລຳຫ້ວຍນະ ມີລຳຫ້ວຍເລິກນະ ຂັ້ນກາງ ເຂົາກໍແບ່ງນ້ຳກັນກິນກັນໃຊ້ ຢູ່ດ້ວຍກັນມາດ້ວຍຄວາມສະໝັກສະໝານສາມັກຄີນະ ມີແຕ່ການແບ່ງປັນ ບໍ່ໄດ້ແຂ່ງຂັນ. ຈົນອາຍຸໜັກຂຶ້ນ ໜັກຂຶ້ນກໍລະຫອງລະແຫງນະ ຜິດກັນນະ ຜິດກັນຂຶ້ນມາ ເພາະໄປຫຼູນ້ຳໃນຫ້ວຍນະ ເໝືອນໃນສະໄໝພຸດທະການ ພະປະຍຸລະຍາດຂອງພະພຸດທະເຈົ້າເນາະ ອາໄສແມ່ນ້ຳນະ ໂລຫິນີນະ ແບ່ງຫຼູນ້ຳກັນ ໄປຍະໄຮ່ຍະນານີ້ ກໍເລີຍຄູ່ພີ່ນ້ອງຄູ່ນີ້ກໍເລີຍບໍ່ອູ້ຈາກັນ ຫັນຫຼັງໃສ່ກັນ. ນ້ອງກໍທຳນະ ອາຫຍັງກໍປະຊົດອ້າຍນະ ທີນີ້ກໍເລີຍຫຼູນ້ຳກັນ ກໍເລີຍຂຸດລອກນະ ຈາກຫ້ວຍນະ ແຄບໆ ກໍຂຸດຮ່ອງໃຫ້ມັນກວ້າງຂຶ້ນ ກວ້າງຂຶ້ນ ເພື່ອແຍກນະ ໃຫ້ທີ່ຂອງສອງຄົນພີ່ນ້ອງນີ້ກວ້າງອອກມາຢ່າງຊັດເຈນ ຈົນບໍ່ສາມາດຈະເດີນຂ້າມຫາກັນໄດ້ອະ. ແຕ່ກ່ອນນີ້ມອກໄມ້ກະດານນະ ໄມ້ແປ້ນສັກແຜ່ນໜຶ່ງ ກ່າຍຫາກັນກໍຕຽວຂ້າມຫາກັນໄດ້ນະ ເໝືອນມອກເພິ່ນຂ້າມຄັນນາ ຂ້າມຮ່ອງນ້ຳຄັນນາ ບາດດຽວມັນກວ້າງຂຶ້ນ ກວ້າງຂຶ້ນ ຈົນບໍ່ສາມາດຈະຂ້າມມາຫາກັນໄດ້. ຄົນທີ່ເຄີຍຮັກສາມັກຄີກໍກາຍເປັນນະ ຄູ່ກໍລະນີນະ ທະເລາະວິວາດ. ນີ້ມັນບໍ່ໄດ້ແບ່ງນະ ບໍ່ໄດ້ແບ່ງພີ່ແບ່ງນ້ອງນະ ບໍ່ໄດ້ແບ່ງສາຍສຳພັນນະ ຍາດສະໜິດມິດສະຫາຍຈະໃດກໍຊ່າງ ຖ້າຂັດແຍ່ງກັນ ບໍ່ອູ້ບໍ່ຈານະ ເປັນພີ່ເປັນນ້ອງນະ ປ້ອງປາຍກະຈ່າງເຕີເນາະ. ໃນວັນໜຶ່ງນະ ໃນວັນໜຶ່ງກໍມີຄົນມາເຄາະປະຕູບ້ານນະ ຂອງຜູ້ເປັນພີ່ອ້າຍ. ແລ້ວທີນີ້ນະ ພີ່ອ້າຍກໍເປີດປະຕູ ກໍປະນະ ປະຈາຍແປກໜ້າຄົນໜຶ່ງສະພາຍນະ ຖົງເຄື່ອງຄົວມືນະ ກໍມາຖາມ ມາແນະນຳຕົວເກົ່າວ່າເປັນຊ່າງໄມ້. ໃນກະເປົານີ້ກໍມີອຸປະກອນເປັນສິ່ວ ເປັນມຸຍ ເປັນສິ່ວ ເປັນສຽມ ເປັນເລື່ອຍ ເອົາໄວ້ສ້ອມແຊມ. ກໍເລີຍຖາມວ່າມີການຮືຍະກໍນະ ມີການຮືຍະກໍ ຜົມຂໍມາຍະການດ້ວຍສັກ 2-3 ວັນນະ ໄດ້ຄ່າຈ້າງຄ່າແຮງກໍຈະໄປລະ. ທີນີ້ອ້າຍກໍເລີຍຕອບໄປວ່າ ເອີ ມານີ້ກໍພໍດີລະ ພໍດີມັນມີລຳຫ້ວຍນະ ກວ້າງຂະໜາດອະ ນ້ອງ ຊຶ່ງກໍຜິດກັນເນຍ ມັນຂຸດອອກກວ້າງຂຶ້ນ ກໍກວ້າງຂຶ້ນ ມັນໃຫ້ຈະຈັງຜົມນະ ຜົມກໍຈັງມັນເໝືອນກັນນະ ຊ່ວຍແປງຮົ້ວໃຫ້ກຳເດີນະ ໃຫ້ມັນສູງມອກທີ່ຜົມພໍຂ້າມໄປທີ່ບ້ານມັນບໍ່ຫັນຕົວມັນກໍແລ້ວກັນ. ບໍ່ຕ້ອງປະ ບໍ່ຕ້ອງຫັນໜ້າກັນນະ ຈັງຂີ້ໜ້າມັນນີ້ວ່າ. ຊ່າງໄມ້ກໍເລີຍບອກວ່າ ໄດ້ຄັບ ວ່າແຕ່ ເອ ມີໄມ້ກໍທີ່ຈະມາແປງຮົ້ວເນຍ? ອ້າຍກໍຕອບໄປວ່າ ມີພ້ອງ ແຕ່ກໍຮົ້ວນີ້ມັນກໍຕ້ອງຍາວ ຂອງມອກອີນີ້ຖ້າຈະບໍ່ພໍນະ ໄມ້ໄຜ່ໄມ້ອາຫຍັງກໍຖ້າຈະບໍ່ພໍ ອຸປະກອນກໍເຫຼັກກໍຖ້າຈະບໍ່ຄົບນະ ໄມ້ເຫຼັກຕະປູຖ້າຈະບໍ່ຄົບ ຖ້າຈະຕ້ອງໄປຊື້ໃນວຽງພຸ້ນນະ. ດຽວຜົມຈະໄປຊື້ມາໃຫ້. ເອົາອີ ອ້າຍສະຫຼາມີຄົວເທົ່າໃດກໍແປງໄປກ່ອນນະ ແປງລ່ວງໜ້າລໍໄປກ່ອນ ດຽວຜົມໄປຊື້ໄມ້ຊື້ຄົວມາເພີ່ມໃຫ້. ວ່າແລ້ວອ້າຍກໍຫາຍໄປນະ ເຂົ້າໄປໃນວຽງ. ສ່ວນສະຫຼາໄມ້ນີ້ກໍນະ ແປງນະ ກໍເລີ່ມແປງລະ. ທີນີ້ຕົກແລງມາ ອ້າຍກໍລຸກວຽງຊື້ໄມ້ຊື້ຄົວປິກມາ ກໍຫຼີບໄປພໍ້ຮົ້ວທີ່ໄດ້ສັ່ງເອົາໄວ້ ກໍປາກົດວ່າກໍບໍ່ຫັນຮົ້ວສັກອັນ ກໍເລີຍແປກໃຈສົງໄສວ່າ ເອ ມັນຈະໃດ ຊ່າງໄມ້ມັນໜີໄປກໍວ່າຈະໄດ້ບໍ່ແປງຮົ້ວໃຫ້ສັກກຳ. ແທນທີ່ຊ່າງໄມ້ຈະແປງຮົ້ວນະ ກັບກາຍເປັນວ່າແປງສະພານນະ ແປງສະພານໄມ້ຂ້າມຫ້ວຍນະ ມີເຈຍກນະ ແປງເຈຍກ ກັງເອົາໄວ້ຢ່າງແໜ້ນໜາ ມີຮາວຈັບ ນະ ມີຮາວຈັບຂ້າມໄປເຖິງຝັ່ງບ້ານນ້ອງບ່າວໄດ້ດ້ວຍນະ. ໃນຂະນະທີ່ອ້າຍປິກມາແລ້ວກໍຢືນພໍດ້ວຍຄວາມງົງນະ ຢືນພໍສະພານໄມ້ດ້ວຍຄວາມງົງຢູ່ຫັ້ນ ນ້ອງບ່າວຂອງແກກໍເດີນມາປະພໍດີ ແລ້ວທີນີ້ກໍໄດ້ມາພໍຫັນສະພານນະ ທີ່ອ້າຍຮືຊ່າງໄມ້ແປງ ກໍເລີຍອູ້ຂຶ້ນມາວ່າ ໂອ້ ອ້າຍບ່າວເຮົານີ້ຫຍັງມາເປັນຄົນດີແທ້ດີວ່າ ຂະໜາດເຮົາດ່ານະ ຂະໜາດເຮົາດ່າ ຂະໜາດເຮົາປະຊົດ ຂຸດນະ ຫ້ວຍຂຸດຄອງຂະຫຍາຍອອກມາແບ່ງເຂດຈັດກວ້າງ ບໍ່ໃຫ້ມັນຕຽວຂ້າມຫາກັນໄດ້ ອ້າຍເຮົານີ້ກໍຍັງມີຄວາມດີ ມີນ້ຳໃຈ ໃຫ້ອະໄພ ບໍ່ຖືບໍ່ໂຄດເນາະ ມັນຍັງແປງສະພານເຊື່ອມມາເຖິງກັນແຮມ. ອັນເນີ້ຍເພິ່ນວ່າ ໂອ້ ເລືອດມັນຕຶງຂຸ້ນກວ່ານ້ຳແທ້ໆໂລນີ້ ພີ່ນ້ອງປ້ອງປາຍກັນນະ ມັນຕຶງຕັດສາຍກັນບໍ່ໄດ້ ຕັດສາຍສຳພັນກັນບໍ່ໄດ້. ວ່າແລ້ວນ້ອງນີ້ກໍເລີຍເດີນຂ້າມສະພານຫັ້ນມານະ ຂ້າມສະພານເຂົ້າມາໂຜກອດອ້າຍນະ ບົນນະ ສະພານນະ ມິດຕະພາບທີ່ສ້າງແລ້ວໃໝ່. ສະຖານະການກໍເລີຍກັບຕະລະປັດນະ ຈາກແຕ່ກ່ອນເຄີຍໂຂດເຄີຍຈັງກັນ ທະເລາະວິວາດກັນ ກໍມາຄືນດີກັນ. ເພາະຫຍັງ? ເພາະຊ່າງໄມ້ນະເປັນເຫດ ເພາະຊ່າງໄມ້ຄົນນີ້ເປັນເຫດໄດ້ສ້າງນະ ແປງສະພານຂ້າມຫ້ວຍ ຈຶ່ງເກີດຄວາມສະໝັກສະໝານສາມັກຄີ ເຊື່ອມສອງຝັ່ງໃຫ້ມັນເປັນອັນດຽວກັນ. ນີ້ເພິ່ນຮ້ອງວ່າສະພານມິດຕະພາບນະ. ພໍຊ່າງໄມ້ຫັນພີ່ນ້ອງເພິ່ນຄືນດີກັນແລ້ວ ກໍລີບເກັບອຸປະກອນໃສ່ໜ້າກະເປົາໄປ. ກ່ອນທີ່ຈະເດີນຈາກໄປ ອ້າຍກໍເລີຍບອກວ່າ ອ້າຍ ອັນ ຊ່າງ ຢ່າຟັ່ງໄປເທື່ອ ເຮົາມີງານໃຫ້ທຳຢູ່ ມີງານໃຫ້ທຳຢູ່ໜັກຢູ່ນະ. ຊ່າງໄມ້ບອກວ່າ ໂອ້ ຜົມຢູ່ບໍ່ໄດ້ອະ ຕ້ອງໄປແປງສະພານມິດຕະພາບທີ່ແຮມຫຼາຍໝູ່ບ້ານຢູ່ນະ ແຮມຫຼາຍໝູ່ບ້ານຢູ່. ນີ້ ສັດທາຍາດໂຍມທັງຫຼາຍ ຟັງເລື່ອງນີ້ແລ້ວເປັນໃດ? ຄົນສ້າງສະພານມິດຕະພາບກໍຄືຄົນທີ່ອະນຸເຄາະ ທຳໃຫ້ຄົນສະໝັກສະໝານສາມັກຄີກັນເນາະ ສະໝັກສະໝານສາມັກຄີກັນ. ເພິ່ນວ່າການອະນຸເຄາະໃຫ້ຄົນສະໝັກສະໝານສາມັກຄີກັນເນີ້ຍ ນຳຄວາມສຸກມາໃຫ້. ເພາະສະນັ້ນເນີ້ຍ ສັດທາຍາດໂຍມທັງຫຼາຍ ຫັນບ້ານໃຜບ້ານໃດ ຫຼືວ່າໃນຄອບຄົວເຮົາເນີ້ຍນະ ເຮົາໃນຖານະເປັນພໍ່ເປັນແມ່ກໍເປັນຄົນກາງ ລູກເຕົ້າຜິດກັນກາ ທະເລາະເບາະແວ້ງກັນກາ ເຮົາກໍຕ້ອງທຳໜ້າທີ່ເປັນຄົນກາງ ສ້າງສະພານມິດຕະພາບໃຫ້ກັບລູກກັບຫຼານ. ຫັນສາມີພັນລະຍາເພິ່ນທະເລາະເບາະແວ້ງກັນ ເຮົາເປັນເພື່ອນບ້ານ ກໍປາກັນຊ່ວຍກັນສ້າງສະພານມິດຕະພາບໃຫ້ເພິ່ນເຮຍເນາະ. ນະ ບໍ່ດີໄປສຸມໄຟໃຫ້ເພິ່ນນະ ຢ່າງນີ້ເນຍ ທີ່ໃດຖ້າມີຄວາມສະໝັກສະໝານສາມັກຄີ ຊ່ວຍເຫຼືອເກື້ອກູນກັນ ມີຄວາມຖະໜັດອັນໃດທຳໜ້າທີ່ຂອງເຮົາ ເອົາໜ້າທີ່ຂອງເຮົາເນີ້ຍໄປເສີມກຳລັງ ໃຫ້ຊຸມຊົນສັງຄົມມີຄວາມເຂັ້ມແຂງ ມີພັດທະນາການນະ ກໍສາມາດຢູ່ໄດ້ເມີນໄດ້ນານ. ພະພຸດທະສາສະໜາເຮົາກໍເຊັ່ນກັນ ກໍຕ້ອງອາໄສນະ ພຸດທະບໍລິສັດສີ່ ເໝືອນກັບຈອມປວກທີ່ມີປວກຢູ່ສີ່ປະເພດນັ້ນແຫຼະນະ ມີໜ້າທີ່ ຮູ້ໜ້າທີ່ ທຳຕາມໜ້າທີ່ ໄມ່ກ້າວກ່າຍໜ້າທີ່ ມີຄວາມຮັບຜິດຊອບຕໍ່ໜ້າທີ່ ກໍຈະທຳໃຫ້ຊຸມຊົນສັງຄົມນັ້ນເຂັ້ມແຂງ. ພະພຸດທະສາສະໜາເຮົາກໍຈະມີຄວາມເຂັ້ມແຂງນະ ແລ້ວກໍນະ ຢູ່ໄດ້ຈົນເຖິງ 5000 ປີນະ ຕາມທີ່ເພິ່ນໄດ້ນະ ພະຍາກອນເອົາໄວ້ເນາະ. ວັນນີ້ກໍໄດ້ນະ ອູ້ເລື່ອງກ່ຽວກັບຄວາມສະໝັກສະໝານສາມັກຄີນະ ປຽບທຽບກັບຈອມປວກນະ ກໍຫັນວ່າໃຊ້ເວລາມາກໍໃກ້ຈະໝົດເວລານະ. ທ້າຍນີ້ກໍເປີດໂອກາດໃຫ້ສັດທາຍາດໂຍມທັງຫຼາຍນະ ໃຜຈະໂທເຂົ້າມາຕິຊົມລາຍການ ແນະນຳລາຍການທຳມະຍາມເຊົ້າ ໂດຍພະຄູສິລິທຳມະບັນດິດ ກໍໂທເຂົ້າມາໄດ້ 064 949 5999 ນະ. ຈະເລີນພອນ. ໄຫວ້ສາເຈົ້າອາຈານ ເນາະ ແມ່ທາ ບ້ານຟ້ອນເນາະ. ໄດ້ສະຕິອີ່ຫຍັງເຕັມອົກເຕັມໃຈເຈົ້າພະອາຈານ. ອໍ ສາທຸນະ ຟັງຕັ້ງແຕ່ຕົ້ນເນາະ. ເຈົ້າ. ດີລະ. ແມ່ ໂຍມແມ່ກໍຍັງໄປເຕດຢູ່ໃນງານຂາວດຳເນາະ ຢູ່ໃນໝູ່ກັນເນາະ. ສາທຸ. ບ້ານຟອນນີ້ກໍເຄີຍໄປເຕດຢູ່ນະ. ເຈົ້າ. ມີໂອກາດກໍປະກັນແຮມເນາະ. ເຈົ້າ ພະອາຈານ. ສາທຸ ສາທຸ. ຂອບຄຸນເດີທີ່ໂທມາ. ເຈົ້າ ແມ່ຂອງພະອາຈານອາຍຸໝັ້ນຂວັນຍືນເດີ. ສາທຸ ສາທຸ ຂອບຄຸນນັກໆເດີ. ຈະເລີນພອນ. ເຈົ້າ ສາທຸເຈົ້າ. ຈະເລີນພອນ. ກໍຂໍອະນຸໂມທະນານະ ຂອບຄຸນກັບສັດທາທີ່ໄດ້ຕິດຕາມຮັບຟັງລາຍການທຳມະຍາມເຊົ້າ ໂດຍພະຄູສິລິທຳມະບັນດິດເນາະ ຕາງຄື້ນສະຖານີວິທະຍຸກະຈາຍສຽງແຫ່ງປະເທດໄທ ຫຼື ສວທ ລຳປາງ ກົມປະຊາສຳພັນ FM 97.0 ເມກາເຮີດນະ. ກໍຂອບຄຸນນະ ເຈົ້າໜ້າທີ່ທີ່ເພິ່ນປະຈຳຢູ່ສະຖານີ ທີ່ຄອຍລິ້ງນະ ສັນຍານ. ສ່ວນຕົວກໍບໍ່ໄດ້ໄປອອກທີ່ສະຖານີຫຼອກນະ ອອກທີ່ວັດເນີ້ຍ ພຽງແຕ່ສົ່ງຄື້ນອອກທາງເຟສບຸກ ເພິ່ນກໍເກາະສັນຍານນະ ໄປອອກລາຍການສະຖານີ ໃຫ້ສັດທາໄດ້ຟັງ. ກໍຫວັງຢ່າງຍິ່ງວ່າເປັນປະໂຫຍດນະ ຕໍ່ສັດທາທ່ານຜູ້ຟັງນະ ທັງຫຼາຍນະ. ເອົາ ກໍຍັງມີເວລາ ໃຜຈະໂທມາແນະນຳລາຍການ 064-949-5999 ນະ. ກໍຂໍຈະເລີນພອນເນາະ. ກໍມາພົບມາປະກັນໃນວັນເສົາໜ້າພຸ້ນແຮມກຳເນາະ ວັນເສົາໜ້າ. ສ່ວນລາຍການທຳມະຍາມເຊົ້ານີ້ ເພິ່ນກໍຍັງອອກທຸກວັນ ເວລາຕີ 5 ເຖິງ 6 ໂມງ ກໍມີຄູບາອາຈານຫຼາຍຕົນຫຼາຍອົງນະ ທີ່ເພິ່ນໄດ້ໝູນວຽນສັບປ່ຽນກັນມາອອກນະ. ໃນໂອກາດນະ ທີ່ລໍສາຍນີ້ ກໍໂອກາດປະຊາສຳພັນເນາະ ວິທະຍາໄລສົງນະຄອນລຳປາງ ຊຶ່ງຢູ່ໃນການກຳກັບຂອງມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ຊຶ່ງເປັນມະຫາວິທະຍາໄລຄະນະສົງທີ່ເປີດໂອກາດໃຫ້ພະພິກສຸສາມະເນນ ແລະກໍສັດທາຍາດໂຍມບຸກຄົນທົ່ວໄປ ທີ່ຈົບນະ ວຸດ ມ.6 ຫຼືທຽບເທົ່ານະ ອະນຸປະລິນຍາກໍໄດ້ ຫຼືຈົບປະລິນຍາຕີມາຮຽນແຮມໃບກໍໄດ້ ຫຼືຈົບປະລິນຍາຕີມາຕໍ່ປະລິນຍາໂທກໍໄດ້ນະ ໄດ້ທີ່ວິທະຍາໄລສົງນະຄອນລຳປາງ. ຕອນນີ້ກໍເປັນຊ່ວງທີ່ເຮົາເປີດຮັບສະໝັກນະ ຜູ້ເຂົ້າທຳການສຶກສາໃນປີການສຶກສາ 2568 ເນາະ ຮັບສະໝັກໄດ້ຕັ້ງແຕ່ວັນນີ້ເປັນຕົ້ນໄປເນາະ ຈົນເຖິງເດືອນພຶດສະພາຄົມເນາະ. ລູກຫຼານນະ ທ່ານໃດມີວຸດນະ ມ.6 ນະ ຫຼືທຽບເທົ່ານະ ວຸດ ປວສ ກໍຮັບນະ ຈະເປັນພະພິກສຸສາມະເນນກໍໄດ້ນະ ເປັນຄົນບ້ານກໍໄດ້ນະ ຄົນບ້ານກໍຮຽນພາກວັນເສົາວັນອາທິດກໍມີນະ ມາຮຽນວັນປົກກະຕິນະ ໂດຍພະສົງອົງເນນກໍໄດ້ນະ ເຊິ່ງເປັນມະຫາວິທະຍາໄລທາງພະພຸດທະສາສະໜາ ແຕ່ເພິ່ນສອນໃນຫຼັກສູດວິຊາທີ່ເປັນຫຼັກສູດບູລະນາການກັບສາດສະໄໝໃໝ່ນະ ກໍທັງ ປ.ຕີ ປ.ໂທ ນະ ເປີດຫຼັກສູດສາຂາວິຊາພະພຸດທະສາສະໜານະ. ໃຜມາປະພະຄູສິລິທຳມະບັນດິດກໍມາຮຽນດ້ວຍກັນເນາະ ເຊິ່ງກໍເປັນອາຈານຫຼັກສູດພຸດທະສາດມະຫາບັນດິດນະ ປ.ໂທ ນະ ໃຜຈົບ ປ.ຕີ ທຸກສາຂາກໍມາຮຽນໄດ້ ຫຼືມີຫຼັກສູດ ແຖມຫຼັກສູດກໍຄືລັດຖະສາດນະ ການປົກຄອງນະ ໃຜໃຄ່ເປັນນັກປົກຄອງທີ່ມີຄຸນນະທຳນະ ກໍມາຮຽນດ້ວຍກັນໄດ້ເນາະ. ຈະເລີນພອນ. ໄຫວ້ສາເຈົ້າ ອາຈານເຈົ້າ. ແມ່ຫຍັງກໍ? ແມ່ບຸນສາຍ ເດືອນຄຳ ຈາກວັງເຕົ່າເກາະຄາເຈົ້າ. ອໍ ແມ່ບຸນສາຍ ສາທຸ ສາທຸ. ມ່ວນອົກມ່ວນໃຈໂດຍເອົາເນາະ. ຂອບຄຸນນະ. ມີຄະຕິໂດຍ ມ່ວນໃຈໂດຍເນີເຈົ້າ. ໄຫວ້ສາເຈົ້າ. ອະນຸໂມທະນາຂອບຄຸນແມ່ບຸນສາຍ ຈະເລີນພອນ. ເຈົ້າ ຢູ່ດີມີສຸກ ສາທຸເຈົ້າ. ເອົາລະ ກໍຂອບຄຸນທຸກທ່ານນະ ທີ່ຕິດຕາມຮັບຊົມຮັບຟັງລາຍການທຳມະຍາມເຊົ້າ ທາງຄື້ນສະຖານີວິທະຍຸກົມປະຊາສຳພັນນະ ຂອງນະ ຈັງຫວັດລຳປາງເນາະ ແລ້ວກໍຕິດຕາມທາງເຟສບຸກໄລຟ໌ຂອງ ສວທ ລຳປາງກໍດີ ເຟສບຸກໄລຟ໌ຂອງຜົມ ຫຼື ອາດຕະມາພາບ ພະຄູສິລິທຳມະບັນດິດນະ ຕັ້ງແຕ່ຕົ້ນຈົນຈົບກໍດີ ນະ ກໍຂໍອຳນວຍອວຍພອນໃຫ້ທຸກທ່ານຢູ່ດີມີຄວາມສຸກເໝືອນກັນທຸກທ່ານທຸກຄົນເຕີນ.